ວັດດີຄັບທ່ານຜູ້ຊົມທີ່ເປັນແຟນລາຍການຟ້າບໍ່ກັ້ນທົ່ວທັງໂລກຄັບ. ຜົມສຸປະໄຊ ສີລາ ມາຢູ່ກັບພີ່ນ້ອງຄືເກົ່າເໝືອນເດີມຄັບພີ່ນ້ອງຄັບ. ກັບລັດຊະດາພອນ ແກ້ວສະໜິດ ເໝືອນເດີມຄືກັນຄ່ະ. ພົບກັນໃນບັນຍາກາດເຊົ້າສະບາຍໆ ວັນອາທິດຄັບ. ມື້ນີ້ວັນອາທິດທີ 8 ເດືອນກຸມພາພັນ ປີພຸດທະສັກກະລາດ 2558 ເປັນມື້ທີ່ພີ່ນ້ອງແຕ່ລະຜູ້ແຕ່ລະຄົນມີຄວາມສຸກຢູ່ກັບບ້ານສ່ວນໜຶ່ງຄັບ. ບາງຄົນຍັງໄປຢູ່ກັບໄຮ່ກັບນາກັບສວນ ແລ້ວກໍເອົາວິທະຍຸນ້ອຍໄປເປີດຟັງ ໃນຂະນະທີ່ຟັງ 105.5 ເມກາເຮີດ ແມງໂກ້ສະເຕຊັນ ກັບສະຖານີວິທະຍຸອີກຫຼາຍໝ່ອງທີ່ຮ່ວມກັນຖ່າຍທອດກ່ຽວສັນຍານ. ຂໍຖືໂອກາດນີ້ກາບຂອບພະຄຸນຫຼາຍໆ. ຄ່ະ ຂອບຄຸນຄ່ະ. ມື້ວານນີ້ເປັນບັນຍາກາດທີ່ອາຈານລັດຊະດາພອນເອົາບັນຍາກາດການໄປທຳບຸນຂອງທ່ານນາຍົກລັດຖະມົນຕີຄົນທີ 27 ອະພິສິດ ເວດຊາຊີວະ ໄປທີ່ຈຳປາສັກ ປາກເຊ. ປາກເຊຄ່ະ. ຕໍ່ຈາກຫັ້ນຂຶ້ນມາໄຫວ້ພະທາດພະນົມ. ຄ່ະ. ໂອ້ຍ ພີ່ນ້ອງນະຄອນພະນົມຊົມຊື່ນຫຼາຍ. ຄ່ະ. ເປັນປຸ້ມເປັນຫຸ້ມ ຈັບໄມ້ຈັບມື ໂອ້ຍ ຂໍຖ່າຍຮູບ ວະ ຍ່າງໄປເປັນຊົ່ວໂມງຄັບ. ພີ່ນ້ອງອີສານໃຫ້ການຕ້ອນຮັບທ່ານອະພິສິດ ເວດຊາຊີວະ ຢ່າງອົບອຸ່ນຍິ່ງທີ່ນະຄອນພະນົມ ໂດຍສະເພາະຢ່າງຍິ່ງຄະນະໝໍລຳຄັບ ນຳໂດຍສິລະປິນແຫ່ງຊາດ ທີວີວັນ ດຳເນີນ ປໍສະຫຼາດນ້ອຍ ລຳຢູ່ເທິງເວທີ ແລ້ວກໍເອົາໝໍລຳທົ່ວອີສານມາລຳເພື່ອບູຊາພະທາດ. ໃນຂະນະດຽວກັນ ນາຍົກອະພິສິດ ເວດຊາຊີວະ ນັ່ງກັບພື້ນຕະໝໍເດ້ອາຈານຄັບ. ຄ່ະ. ຂຶ້ນຟ້ອນກັບພີ່ກັບນ້ອງ. ນັ້ນເປັນບັນຍາກາດມື້ວານນີ້. ສ່ວນມື້ນີ້ຢ່າງທີ່ໄດ້ສັນຍາໄວ້ເນາະອາຈານເນາະ. ຄ່ະ. ເປັນບັນຍາກາດອີກບັນຍາກາດໜຶ່ງຄັບ ທີ່ທ່ານນາຍົກລັດຖະມົນຕີຄົນທີ 27 ອະພິສິດ ເວດຊາຊີວະ ອອກອີສານ ອັນນີ້ຢູ່ລາວເດ້ນີ້ ສາລະວັນເຕ້ຍລົງນີ້. ຕອນນີ້ຢູ່ລາວຄັບ. ແຕ່ສ່ວນພາບຂອງມື້ນີ້ເປັນພາບການສະເຫຼີມສະຫຼອງ 133 ປີເມືອງມ່ວງ 30 ບໍ່ວ່າງານເລັກງານນ້ອຍ ງານໃຫຍ່ບໍ່ໃຫຍ່ ຄົນຊື່ອະພິສິດ ເວດຊາຊີວະ ຖ້າເວົ້າເຖິງພີ່ນ້ອງປະຊາຊົນ ພີ່ນ້ອງປະຊາຊົນຢູ່ໃສ ອະພິສິດ ເວດຊາຊີວະ ໄປຫາພີ່ນ້ອງໝ່ອງຫັ້ນ. ຄ່ະ. ໄປຢ້ຽມໄປຢາມ. ນີ້ເປັນບັນຍາກາດ 133 ປີຄັບ ເມືອງມ່ວງ 30. ໂອ້ຍ ເວທີຄືໃຫຍ່ແທ້. ຈັດສອງເວທີຄັບ. ເວທີນີ້ເປັນເວທີພິທີການ ສ່ວນອີກເວທີໜຶ່ງເປັນເວທີແຫ່ງການສະເຫຼີມສະຫຼອງ. ຂອບພະຄຸນສາທິດ ປິຕຸເຕຊະຄັບ ເທບພະໄທ ເສນນະພົງ ພີ່ເຈນ ເຈນ ສີສະໝອນ ລັດສະໝີ ເລິກເສດ ສສ. ຕໍ່ຈາກຫັ້ນເປັນໄພສານ ຈັນທະວາລາຄັບ ຮອງນາຍົກ ອບຈ ອຳນາດຈະເລີນ. ຕໍ່ຈາກຫັ້ນ ໃຜອີກນະ? ລູກທຸ່ງສຽງທອງຂອງເຮົາ. ອໍ ເອກະພົດ ວົງນາກ. ເອກະພົດ ວົງນາກຄັບ. ຄ່ະ. ເປັນບັນຍາກາດທີ່ໃຫ້ເຫັນວ່າ ອ້າວ ອັນນີ້ສຸພະໄຊ ສີລາຕົວນີ້ ເຈົ້າພາບ ເຈົ້າພາບ ເຈົ້າພາບ. ພີ່ນ້ອງທີ່ເຄົາລົບຄັບ ບັນຍາກາດມື້ນັ້ນເປັນບັນຍາກາດຂອງຄວາມມ່ວນຊື່ນຄັບ. ພີ່ນ້ອງຫຼາຍຜູ້ຫຼາຍຄົນມາຮ່ວມງານກັນ ພົບເບິ່ງແລ້ວເປັນປະມານຈັກໝື່ນກວ່າຄົນຄັບ. ບັນຍາກາດໝື່ນກວ່າຄົນ. ຄ່ະ. ທີ່ເຫັນໃນຈໍນີ້ ນີ້ອະພິສິດ ເວດຊາຊີວະຄັບ ຮ້ອງເພງ ບອກລັກຝາກໃຈ. ໂອ້ຍ ແຕ່ວ່າຄລິບສຽງຈັ່ງຄ່ອຍເບິ່ງຄັບ. ນີ້ເອກະພົດ ວົງນາກຄັບ. ຄລິບສຽງຈັ່ງຄ່ອຍເບິ່ງວ່າ ໂອ້ຍ ຄົນເອົາໄປສົ່ງໃຫ້ກັນຟັງນະ. ພາບຕໍ່ມາຊິງາມໆເດ້ຄັບ. ເບິ່ງພາບຕໍ່ໄປຈັກໜ່ອຍຄັບ. ນີ້ ຕອນນີ້ຜົມຮ້ອງໝໍລຳຢູ່ຄັບ. ຜົມກຳລັງລຳພວງມາໄລ ແຕ່ວ່າເທບໄທ ເສນນະພົງ ຟ້ອນໝໍລຳຢູ່ຄັບ. ສາທິດ ປິຕຸເຕຊະ ຢືນທາງຫຼັງຄັບ. ຄ່ະ. ອັນນີ້ ທບ2 ລູກອີສານ. ວ່າເພິ່ນກໍຮ້ອງເພງມ່ວນຂະໜາດເດ້ຄັບ. ຮອງຫົວໜ້າພັກພາກກາງ. ອາຈານເບິ່ງຄົນຄັບ. ຄືບໍ່ໃສ່ເສື້ອສີດຽວກັນໃຫ້ເບິດໂລດ? ບໍ່ ມັດໜ້າຊະກ່ອນ. ຕິ ມັດໜ້າຊະກ່ອນ ມັດໜ້າຊະກ່ອນ. ມັດນີ້ຊິມໆຄັບ. ອໍ ຍັງມີ ຄົນປະມານໝື່ນກວ່າຄົນຄັບ. ມື້ນັ້ນເປັນບັນຍາກາດທີ່ຄຶກຄັກຫຼາຍ. ສຸດໄປຮອດໄຟເດ້ຄັບ. ໄຟໄກໆນັ້ນ ຄົນສຸດລູກຫູລູກຕາ. ມີຈໍຂຶ້ນສີ່ຈໍຄັບ. ພີ່ຊິບອກ ມື້ວານນີ້ ມີຄົນ ມື້ຄືນນີ້ ວ່າຈັ່ງໃດ? ມີແຟນເພຈພີ່ນີ້ ສົ່ງຂໍ້ຄວາມເຂົ້າມາວ່າ ບອກວ່າໃຫ້ບອກບູສະກາຍແດ່ວ່າ ຄັນຊິຫາເງິນໃຫ້ບູສະກາຍນັ້ນ ບໍ່ຕ້ອງໄປຂາຍໜັງສືດອກ. ໃຫ້ອອກຄອນເສີດ. ຈັດຄອນເສີດ. ຄື ຮັບຮອງເຂົາວ່າງານດຽວສອງງານນີ້ກຸ້ມໝົດປີວ່າຊັ້ນ. ຄັບ ເບິ່ງພາບຕໍ່ໄປເບິ່ງກັນຄັບ. ເປັນບັນຍາກາດ ພາບໄປໄວໆກໍໄດ້ຄັບ. ນີ້ເປັນພາບຂອງບັນຍາກາດງານສະເຫຼີມສະຫຼອງ 133 ປີ. ນີ້ເພິ່ນຄ້ຳ ແມ່ນຫຍັງນີ້ ໝໍລຳຊິງບໍ່ນີ້? ໂອ້ ຫາງເຄື່ອງ ຫາງເຄື່ອງ. ອໍ ຫາງເຄື່ອງ ເພິ່ນຄ້ຳແອວຫຍອກກັບຫາງເຄື່ອງຄັບ. ເປັນບັນຍາກາດທີ່ພີ່ນ້ອງຫຼາຍຜູ້ຫຼາຍຄົນມີຄວາມສຸກກັນຄັບ. ນັ້ນຄືບັນຍາກາດງານ 133 ປີເມືອງມ່ວງ 30 ນີ້ເປັນການສະແດງຂອງແຕ່ລະຕຳບົນຄັບ. ເພິ່ນມາປະກວດປະຂັນກັນ. ເປັນຂອງດີ ເປັນຂອງດີແຕ່ລະຕຳບົນ ເປັນຂອງດີແຕ່ລະຕຳບົນ. ຕ້ອງແຕ່ງຕົວແບບນີ້ລະ ລຽບຮ້ອຍຄັບ. ແຕ່ງຕົວລຽບຮ້ອຍສວຍງາມຄັບ ລຽບຮ້ອຍສວຍງາມ. ປ້າ ມີຕອນພຸສວຍໆບໍ່ນໍ? ລອງເບິ່ງພາບພຸສວຍໆເບິ່ງກັນນາ. ມື້ນັ້ນເຮົາຍິງພຸຂຶ້ນໄປ 134 ນັດຄັບ. ພີ່ນ້ອງເບິ່ງຈົນປວດຄໍແມ່ນມື້ນັ້ນ. ເປັນບັນຍາກາດພຸແສງສີສຽງ ບໍ່ແພ້ກຸງເທບເດ້ຄັບ. ຄ່ະ. ບໍ່ແພ້ກຸງເທບ. ພຸຫຼາກຫຼາຍສີສັນລະຄັບ. ສວຍງາມຄັບມື້ນີ້. ໂອ້ ງາມໆ. ອັນນີ້ເປັນດ້ານຫຼັງສາກ ທີ່ ເອົາໄວ້ໃຫ້ກາລະສິນຄົບຈັກປີ ຄົບຮອບຈັກປີ ໄປເປັນໂປຣໂມເຕີໃຫ້ແດ່ເດີ. ທີ່ເຮັດໄດ້ຍ້ອນວ່າພີ່ນ້ອງປະຊາຊົນຮ່ວມໄມ້ຮ່ວມມືຄັບ. ແມ່ນຢູ່. ຂອບພະຄຸນທ່ານນາຍົກອົງການບໍລິຫານສ່ວນຈັງຫວັດ ພອນໄຊ ໂຄສຸລັດ ຄັບ. ອັນນີ້ກໍເປັນຫົວຫຼຽວຫົວແຮງໃຫຍ່ຄັບ ເປັນຜູ້ສະໜັບສະໜູນ ເປັນຜູ້ເຮັດໃຫ້ເກີດກິດຈະກຳນີ້ ຂອບພະຄຸນຫຼາຍໆ. ຍັງມີນາຍອຳເພີ ນາຍົກອົງການບໍລິຫານສ່ວນຕຳບົນ ນາຍົກເທດສະມົນຕີ ຫຼາຍຄົນຄັບ ຕຸ້ມຫຸ້ມກັນ ຜູ້ບໍລິຫານສະຖານສຶກສາຄັບ ທຸກໝ່ອງທຸກບ່ອນ ຈົນກະທັ່ງເຮັດໃຫ້ງານນີ້ສຳເລັດລຸລ່ວງໄປໂດຍດີ. ອັນນີ້ຂອບພະຄຸນພີ່ນ້ອງຫຼາຍໆ. ໄຟສວຍເດ້ອາຈານຄັບ. ມື້ນັ້ນອາກາດໜາວໆ 17 ອົງສາ ກຳລັງດີ. ໂອ້ຍ ພີ່ນ້ອງ ງານແບບນີ້ຈັ່ງຊີ້ລະ ອາກາດແບບນີ້ກຳລັງດີ. ແຕ່ກໍແປກໃຈວ່າ 6 ກຸມພາຂອງທຸກປີ ວັນສະຖາປະນາເມືອງບວງນີ້ ສະບາຍໆ ຄັບ. ມີນາຍອຳເພີ ມີຄະນະທີ່ເພິ່ນໃຫ້ການສະໜັບສະໜູນງານຄັບ. ຂອບພະຄຸນຫຼາຍໆ ຄັບ. ນີ້ເປັນພາບງານທີ່ເອົາມາຝາກມາຕ້ອນພີ່ນ້ອງຄັບ ຊຶ່ງເປັນພາບບັນຍາກາດການສະເຫຼີມສະຫຼອງ 133 ປີ ເມືອງບວງ 30. ຂອບພະຄຸນພີ່ນ້ອງທ່ານຜູ້ຊົມອີກເທື່ອໜຶ່ງຄັບ. ບໍ່ວ່າຊິຢູ່ອຸບົນ ອຳນາດຈະເລີນ ຍະໂສທອນ ມາກັນຫຼາຍ ເພິ່ນມາຮ່ວມສະເຫຼີມສະຫຼອງນຳ. ຂອບພະຄຸນຫຼາຍໆ ຄັບ. ເຮັດໃຫ້ງານປີນີ້ສຳເລັດລຸລ່ວງໂດຍດີ. ທ່ານຜູ້ຊົມທີ່ເຄົາລົບຄັບ ພົບພໍ້ກັນມື້ນີ້ 8 ກຸມພາພັນ ຢ່າງທີ່ຜົມໄດ້ກາບຮຽນ ຂ່າວຄາວທີ່ຢູ່ໃນຄວາມສົນໃຈຂອງພີ່ນ້ອງປະຊາຊົນມີຫຼາຍຄັບ. ໃນຂະນະທີ່ມີຫຼາຍ ຂໍຍ້ອນອະດີດຈັກໜ້ອຍ ເພື່ອໃຫ້ພີ່ນ້ອງໄດ້ຮູ້ຄັບ. 8 ກຸມພາພັນ ປີ ພ.ສ. 2411 ຄັບ ສະຫຍາມຕອນນັ້ນຍັງບໍ່ທັນໄດ້ປ່ຽນຊື່ເປັນປະເທດໄທຄັບ ໄດ້ທຳສັນຍາເລື່ອງແນວເຂດແດນລະຫວ່າງສະຫຍາມກັບພະມ້າເປັນເທື່ອແລກໃນມື້ນີ້. ນັ້ນແປວ່າຖ້າທຳສັນຍາເລື່ອງເຂດແດນກັບພະມ້າ ແຕ່ວ່າຜັດໄປເຮັດກັບອັງກິດ ແປວ່າພະມ້າເປັນເມືອງຂຶ້ນຂອງອັງກິດ ອາຈານຄັບ. ຄ່ະ. ເປັນເມືອງຂຶ້ນຂອງອັງກິດ. ຖ້າເວົ້າເລື່ອງນີ້ຂຶ້ນມາແລ້ວ ພີ່ນ້ອງຊິຮູ້ວ່າຢູໂຣບກໍດີ ອາເມລິກາກໍດີ ຕ່າງມາສະແຫວງເອົາປະໂຫຍດເດ້ຄັບ. ໃຫ້ໃຊ້ຄຳວ່າມາເອົາປະໂຫຍດເລີຍລະ. ຄ່ະ. ຢ່າໃຊ້ຄຳອື່ນ. ມາຍຶດບ້ານຍຶດເມືອງຂອງເຂົານີ້ ບໍ່ໄດ້ມາຍຶດບ້ານຍຶດເມືອງເພື່ອຊິສ້າງ ຊິແປງ ຊິພັດທະນາດອກຄັບ. ມາຍຶດເພື່ອຊິເອົາປະໂຫຍດ ມາຊິເອົາປະໂຫຍດໄປກັບໄປບ້ານ ມີຫຍັງກໍຂົນໄປໝົດ. ໂອ້ຍ ຂອງເກົ່າ ຂອງແກ່ ປ່າໄມ້ ຫີນແຮ່ ອີຫຍັງຂົນໄປໝົດ. ແນວດີ ວັດຖຸໂບຫຼອກໂບລານ ຂົນໄປໝົດຄັບ. ຂົນໄປໝົດ. ຈັ່ງວ່ານຳພິພິທະພັນຢູ່ແຖວໆ ບ້ານເຮົາ ບ້ານທີ່ເປັນເມືອງຂຶ້ນຂອງເຂົານີ້ ບໍ່ຄ່ອຍມີຂອງຢູ່ໃນພິພິທະພັນດອກຄັບ. ຂອງຢູ່ໃນພິພິທະພັນປາກົດວ່າໄປຢູ່ປະເທດທີ່ເຈົ້າເປັນເຈົ້າອານານິຄົມທັງເບິດຄັບ. ນີ້ຄືມື້ນີ້ໃນອະດີດ. ໃນຂະນະດຽວກັນຄັບ ມື້ນີ້ໃນອະດີດກໍເຊັ່ນດຽວກັນຄັບ ຢູ່ທີ່ສະຫະລັດກັບລັດ ສະຫະລັດ ປະເທດສະຫະລັດອາເມລິກາ ມື້ນີ້ຖ້າຊິວ່າໄປແລ້ວເກີດແຜ່ນດິນໄຫວຄັ້ງໃຫຍ່ຄັບ. ເປັນແຜ່ນດິນໄຫວຄັ້ງຮຸນແຮງທີ່ສຸດຄັ້ງໜຶ່ງໃນປະຫວັດສາດຂອງອາເມລິກາ 2499 ຄັບ. ແຕ່ວ່າຖ້າເຮົາຈຳບ້ານເຮົານີ້ ອັນທະພານຂອງເມືອງເນາະ ເປັນໜັງ ແຕ່ວ່າຢູ່ທີ່ອາເມລິກາເກີດແຜ່ນດິນໄຫວຄັ້ງໃຫຍ່. ໃນຂະນະດຽວກັນ 2446 ຄັບ ຣັດເຊຍກັບຍີ່ປຸ່ນເລີ່ມຕົ້ນໂດຍການຈູ່ໂຈມເຮືອຂອງຣັດເຊຍຄັບ. ເກີດສົງຄາມລະຫວ່າງຣັດເຊຍກັບຍີ່ປຸ່ນຄັບ. ສອງຊາດນີ້ກໍເອົາກັນບໍ່ຄ່ອຍຄືກັນເດ້ຄັບ ສະໄໝກ່ອນ. ແຕ່ວ່າຕອນນີ້ເລື່ອງການທຳສົງຄາມ ໂດຍການເອົາທັບ ກອງທັບໄປໃສ່ກັນມື້ນີ້ໜ້ອຍລົງ ໜ້ອຍລົງ ແຕ່ວ່າເປັນເລື່ອງສົງຄາມເສດຖະກິດ ເປັນເລື່ອງການບໍລິຫານນະໂຍບາຍຕ່າງປະເທດ ເປັນເລື່ອງການຊິງໄຫວຊິງພິບ ຊິງໄຫວຊິງພິບຂອງປະເທດທີ່ເປັນມະຫາອຳນາດຕ່າງໆ. ມື້ນີ້ຖ້າຊິວ່າໄປແລ້ວ ມະຫາອຳນາດຍັງບໍ່ກີ່ປະເທດເດ້ຄັບ. ໄລ່ຕອນນີ້ເນາະ ອາເມລິກາກໍວ່າເປັນເຈົ້າຊະ ແຕ່ວ່າອາຈານລັດຊະດາພອນບໍ່ໄດ້ວ່າເປັນມະຫາອຳນາດ ເປັນຫຍັງເກາະ? ອັນທະພານໂລກ ອັນທະພານໂລກ. ແຕ່ວ່າບາງຄົນບອກວ່າເປັນຕຳຫຼວດໂລກ ອາຈານລັດຊະດາພອນຂອງເຮົາບອກວ່າເປັນອັນທະພານໂລກ. ເອົາລະ ໃຫຍ່ໆ ຕອນນີ້ ສະຫະລັດອາເມລິກາ ຣັດເຊຍ ຈີນ ຖ້າມາເປັນເລື່ອງເສດຖະກິດ ຍີ່ປຸ່ນຍັງຄົງມີອຳນາດຢູ່ເດ້ ເຢຍລະມັນ ອັງກິດ ຝຣັ່ງເສດ ພວກນີ້ກໍຍັງພະຍາຍາມໃຊ້ບົດບາດທັງເລື່ອງເສດຖະກິດກໍດີ ເລື່ອງວິທະຍາສາດ ເລື່ອງເທັກໂນໂລຢີກໍດີ ໄປຍຶດຄອງປະເທດນັ້ນປະເທດນີ້. ນີ້ຄືເຫດບ້ານການເມືອງທີ່ເກີດຂຶ້ນໃນອະດີດຄັບ. ຂ່າວຄາວທີ່ໜ້າສົນໃຈ ແມ່ນເຮົາຊິເວົ້າໄປແລ້ວມື້ວານນີ້ ພີ່ນ້ອງຫຼາຍຄົນໃຫ້ຄວາມສົນໃຈ. ໂອ້ຍ ມື້ວານ ອັນ ພີ່ອຸໄທ ມະຫາອຸໄທ ໂທມາຈາກ ທຳມະດາຄັນພໍຈົບລາຍການເພິ່ນກໍຊິໂທມາດອກ ເວົ້າອັນນັ້ນດີເດີນ້ອງ ອັນນີ້ດີ. ມື້ວານເພິ່ນບອກວ່າໂທມາເລີຍ ໂອ້ຍ ວ່າຊັ້ນ ເຈົ້າຈະແມ່ນເວົ້າເລິກຄັກເລື່ອງອາເມລິກາ ອ້າຍນັ່ງຟັງຢູ່ ຈະແມ່ນອັນເວົ້າຄັກ ດ່າມັນຄັກເນາະ ວ່າຊັ້ນ. ພີ່ກໍເລີຍວ່າ ເອົ້າ ບໍ່ໄດ້ດ່າ ເວົ້າຄວາມຈິງ. ຂ້ອຍບໍ່ໄດ້ດ່າ ຂ້ອຍເວົ້າຄວາມຈິງ ກັບພວກເຈົ້ານັ້ນຕົວະ ເພິ່ນເປັນທີມດຽວກັນເດ້ກັບພວກພີ່ໄຂແສງສຸກໃສ. ຄັບ. ກໍເລີຍວ່າ ກັບພວກເຈົ້ານັ້ນຕົວະ ສອນຂ້ອຍຕັ້ງແຕ່ 50 ປີກ່ອນນີ້ ຊັ້ນ. ຈຳໄດ້ບໍ່ ເຊີງອາເມລິກາ? ລະລາວກໍເລີຍເຊີງໃຫ້ຟັງເດ້. ນັ້ນ ເຫັນບໍ່ລະ? ເຊີງໃຫ້ຟັງທາງໂທລະສັບ ຈື່ໄດ້ບໍ່ ຈື່ໄດ້ບໍ່ ວ່າຊັ້ນ. ຫງາຄາລາວານ ໄອ້ຫງາມາເຊີງຢູ່ລາຊະດຳເນີນ ເຮົາຟ້ອນກ່ຽວກັນຕອນເຮົາຊຸມນຸມ ກປປສ. ແມ່ນ. ໂອ້ຍ ໄອ້ຫງາຄາລາວານກໍເອົາເພງນີ້ມາເຊີງ ເຊີງ. ພີ່ກໍເລີຍບອກວ່າແຕ່ງໃໝ່ແດ່ນາ ເອົາໃຫ້ມັນສອດຄ່ອງກັບສະຖານະການ ເພາະວ່າແຕ່ກີ້ນີ້ເຂົາສົ່ງຖານທັບເຂົ້າມາເນາະ ສົ່ງທະຫານເຂົ້າມາ ແລ້ວກໍເຊີງນີ້ກໍບອກວ່າພວກອາເມລິກາ ໃຫ້ມັນມາຈັດຕັ້ງຖານທັບ ມາຕັ້ງນາຍຄັບເຕັມບ້ານເຕັມເມືອງ. ໂອ້ ໂອ້ ແມ່ນບໍ່ຄັບ? ມາຕັ້ງນາຍຄັບເຕັມບ້ານເຕັມເມືອງ ໄທເຮົາເປືອງທັງເຂົ້າທັງນ້ຳ ຄົນຊັ້ນຕ່ຳອຶດຢູ່ອຶດກິນ ບົນແດນດິນອີສານອຶດຢາກ ເກັບໝາກໄມ້ໝາກອຶໝາກແຕງ ເອົາມາແກງກິນແລງຕ່າງເຂົ້າ ລູກສາວເຮົາມັນກໍເອົາໄປກອດ ເມຍເຮົາຮອດມັນກໍຈັບໄປເຊີງ. ແຕ່ກີ້ ອັນພວກທີ່ເຄື່ອນໄຫວນຳກັນ ບໍ່ເຂົ້າໃຈຄຳວ່າໄປເຊີງ ຖາມພີ່ໄຂແສງ ຖາມວ່າ ຖາມພີ່ໄຊວັດ ສຸລະວິໄຊ ຖາມວ່າ ເອົາໄປເຊີງແປວ່າຫຍັງ? ກໍເອົາໄປເຊີງ ຈັບເມຍໄປເຊີງ ວ່າຊັ້ນ ກໍເລີຍວ່າບໍ່ແມ່ນ ຈັບໄປເຊີງ ເອົາໄປຂົ່ມຂືນ ຊັ້ນນະ. ນັ້ນຄືເລື່ອງລາວໃນອະດີດລະຫວ່າງໄທກັບອາເມລິກັນ ສະໄໝເພິ່ນເອົາມາຕັ້ງຖານທັບ ມາຕັ້ງຖານທັບຢູ່ອຸບົນ ມາຕັ້ງຖານທັບຢູ່ອຸດອນ ໂອ້ຍ ຢູ່ສັດຕະຫີບ ຕັ້ງຖານທັບແລ້ວຕາມມາດ້ວຍເລື່ອງໂສເພນີ ຕາມມາດ້ວຍເລື່ອງຂອງພີ່ນ້ອງ ແນ່ນອນ ສະພາບສັງຄົມມັນກໍເສື່ອມໂຊມນັ້ນແຫຼະ. ໂອ້ ປ່ຽນໄປເລີຍເດ້ ປ່ຽນໄປເລີຍ ມາຕັ້ງນາຍຄັບເຕັມບ້ານເຕັມເມືອງນີ້. ແລ້ວກໍຍຸກນັ້ນ ສະໄໝນັ້ນ ອາເມລິກັນເຂົ້າມາຕອນນັ້ນ ອາຈານ ເຮັດໃຫ້ຄົນມອງວ່າຝຣັ່ງຄືເທວະດາເດ້ ມີການມອມເມົາ ມອມເມົາ ເຮັດໃຫ້ຄົນໄທຄິດວ່າຝຣັ່ງນີ້ເກັ່ງກວ່າເຮົາ. ຂໍ້ສຳຄັນກໍຄືມາຕັ້ງຖານທັບເພື່ອຫຍັງ? ເພື່ອເອົາທະຫານ ເອົາລູກລະເບີດຂົນໄປຈາກເມືອງໄທນີ້ ໄປຖິ້ມໃສ່ລາວ ໄປຖິ້ມໃສ່ຫວຽດນາມ ໄປຖິ້ມໃສ່ປະເທດເພື່ອນບ້ານ. ຖາມວ່າແລ້ວໄທບໍ່ເຄີຍເປັນສັດຕູກັບລາວ ມັນກໍຕ້ອງເປັນໂດຍປະລິຍາຍຕິລະ ເພາະວ່າມັນເປັນຖານທັບ. ຕອນນັ້ນຜິດກັນໄປຊົ່ວໄລຍະເວລາໜຶ່ງເດ້ ພີ່ນ້ອງຫວຽດນາມກໍເຄືອງໆເຮົາແດ່ຢູ່ເດ້ ພີ່ນ້ອງລາວກໍເຄືອງເຮົາ ພີ່ນ້ອງຂະເໝນກໍເຄືອງເຮົາເດ້. ຕອນລາວປົດປ່ອຍໃໝ່ໆນະ ພີ່ກໍໄປເນາະ ເຂົາກໍເຊີນໄປ ພີ່ກໍໄປສະຫຼອງວັນຊາດລາວ ໄປຮອດນະ ທະຫານກໍຂັບລົດໄປ ທະຫານລາວກໍ ອ້າຍນ້ອງລາວຂັບລົດມາຮັບໄປ ພີ່ກໍເລີຍວ່າ ໂອ້ ຖະໜົນບ້ານເຮົານີ້ບໍ່ດີເນາະ ມັນເປັນຫຼຸມເນາະ ກໍພວກເຈົ້ານັ້ນຕົວະມາຖິ້ມລະເບີດໃສ່ຂ້ອຍ. ເອົ້າ ທັງໆທີ່ເຮົາບໍ່ໄດ້ຖິ້ມ. ອາເມລິກາມາຖິ້ມນັ້ນນະ ແຕ່ວ່າມັນຖານທັບມັນຢູ່ເຮົາ ກັບມາແລ້ວກໍມາພັກຢູ່ກັບເຮົາ. ມື້ນີ້ຂ່າວຄາວເລື່ອງອາເມລິກາກໍເລີຍກາຍເປັນອີກເລື່ອງໜຶ່ງຄັບ ຫຼັງຈາກທີ່ຜູ້ຊ່ອຍລັດຖະມົນຕີເພິ່ນມາສຽກອົນໆຈັກໜ່ອຍ ນອກຈາກຫັ້ນອຸປະທູດກໍບໍ່ມີໜັງສືເຖິງລັດຖະບານ ສີຂຸ່ນເຄືອງຈັກໜ່ອຍ ກໍລະນີຂອງເລື່ອງໄກລີ ກິດວັດທະນະ ມັນຄືສະແດງລະຄອນນີ້ເດ້ອາຈານ ຍື່ນປຸບແມ່ນບໍ່ລະ? ພໍຍື່ນປຸບ ທະຫານກໍເຊີນຕົວມາຄຸຍປັບ ພໍເຊີນຕົວມາຄຸຍປັບ ໜັງສືອອກປຸບເລີຍ ທັນທີເລີຍ ທັນທີເລີຍ ແປວ່າມັນຈັດຕຽມ ຜົມວ່າພິມໜັງສືໄວ້ແລ້ວບໍ່ຈັກຕອນນັ້ນ. ຜົມມີຂໍ້ສັງເກດຫຼາຍຢ່າງເດ້ ມັນຈັດສາກໄດ້ຄ່ອງຂະໜາດ ໃນຂະນະດຽວກັນກໍທັນທີທັນຄວັນຄືກັນ. ຕ້ອງຖາມວ່າມຶງມາຫຍຸ້ງຫຍັງກັບເຮົາ? ທັນທີທັນຄວັນຄື ລັດຖະມົນຕີວ່າການກະຊວງກະລາໂຫມຄັບ ພົນເອກ ຊານ ວານຊ່ວຍ ກໍທັນທີທັນຄວັນຄືກັນ ຮອດເມືອງໄທປັບຄືກັນ ຈັບມືກັບພົນເອກ ປະຍຸດ ຈັນໂອຊາ ປັບຄືກັນ. ນອກຈາກຈັບໄມ້ຈັບມືແລ້ວ ມີພາບລັບກັນຢູ່ທີ່ທຳນຽບລັດຖະບານ ມີພາບຢູ່ທີ່ທຳນຽບລັດຖະບານ ແຕ່ພາບນີ້ເປັນພາບພໍດີ ອັນນັ້ນຢາກບັງຈັກໜ່ອຍຄັບ SMS ຂໍ້ຄວາມສັ້ນບັງຈັກໜ່ອຍ ແຕ່ຖ້າເບິ່ງພາບນີ້ຊິເຫັນຄັບ ເບິ່ງພາບນີ້ຊິເຫັນ ຂໍອະນຸຍາດຈັກໜ່ອຍ ກ້ອງຈັບຈັກໜ່ອຍນະຄັບ. ເຫັນມືບໍ່? ນັ້ນໆ ເຫັນແລ້ວ ເຫັນແລ້ວ. ໂອ້ ນີ້ເຫັນແລ້ວ ເຫັນແລ້ວຄັບ ທ່ານຜູ້ຊົມຊິສັງເກດເຫັນບໍ່ຄັບ ໃນລະຫວ່າງທີ່ຍ່າງຊົມຫຼາຍໆຢ່າງ ທີ່ທ່ານພົນເອກ ປະຍຸດ ຈັນໂອຊາ ນາຍົກລັດຖະມົນຕີ ພາພົນເອກ ຊານ ວານຊ່ວຍ ຊຶ່ງເປັນສູງສຸດຂອງເຂົາລະຄັບ ລັດຖະມົນຕີວ່າການກະຊວງກະລາໂຫມ ຄຸມທັບທັງເບິດລະຄັບ ເວົ້າງ່າຍວ່າເປັນເບີຕົ້ນ ເປັນເບີຕົ້ນຂອງສາທາລະນະລັດປະຊາຊົນຈີນເລີຍລະ ເປັນເບີຕົ້ນຂອງຈີນ ໃນຂະນະທີ່ຍ່າງ ມືນີ້ ມືຊານ ວານຊ່ວຍ ມືຊ້າຍ ພົນເອກ ປະຍຸດ ມືຂວາ ຈັບກັນໝັ້ນເລີຍເດ້ຄັບ ຈັບກັນໝັ້ນແລ້ວກໍຍ່າງ ຍ່າງກໍອະທິບາຍຫຍັງກໍເອົາມືຊ້າຍຊີ້ ມືຊ້າຍພົນເອກ ປະຍຸດຜາຍໄປ ເພື່ອບອກອະທິບາຍເຖິງສິ່ງທີ່ຢູ່ດ້ານໜ້າ ວ່າເປັນຫຍັງ ເປັນຫຍັງ ເປັນຫຍັງ ແຕ່ຂະນະດຽວກັນຍ່າງນຳກັນນີ້ ມືຂວາກັບມືຊ້າຍກຸມກັນແໜ້ນເລີຍ ຈັບກັນແໜ້ນຍ່າງເລີຍ ແປວ່າ ຕ້ອງໃຫ້ອາຈານອະທິບາຍ. ບໍ່ ແປວ່າໃຫ້ກຳລັງໃຈເດ້ ໃຫ້ ອັນນີ້ຈັບ ອັນນີ້ ນີ້ ອັນນີ້ນີ້ທຳມະດາ ພີ່ວ່າທຳມະດາ ອາຈານ ຄອມມູນິດຍາມຈັບມືກັນນີ້ ເຂົາຊິຈັບໃຫ້ໝັ້ນຄົງເດ້ ຈັບໃຫ້ໝັ້ນຄົງ ບໍ່ແມ່ນຈັບແລ້ວກະຊິດຊື່ໆເດ້ ໂດຍທົ່ວໄປມັນກໍຊິຈັບແລ້ວກະຊິດແມ່ນບໍ່ລະ? ອັນນີ້ບໍ່ ອັນນີ້ທຳມະດາ ວ່າ ອັນນີ້ ອັນນີ້ ຕົວເບີລອງໆມາ ຜູ້ຮ່ວມຄະນະ ຜູ້ຮ່ວມຄະນະ ຜູ້ຮ່ວມຄະນະຄັບ ຜູ້ຮ່ວມຄະນະ ແຕ່ວ່າຫວ່າງຫັ້ນຜົມສັງເກດເບິ່ງ ຊານ ວານຊ່ວຍ ຕົບມືພ້ອມ ຕົບມື ໜ້າຕາຍິ້ມແຍ້ມແຈ່ມໃສ ມີຄວາມສຸກເປັນທີ່ສຸດຄັບ. ພີ່ວ່າມັນເປັນລັກສະນະຂອງການໃຫ້ກຳລັງໃຈ ໃຫ້ກຳລັງໃຈວ່າອາເມລິການີ້ເປັນອັນຕະພານໂລກ ບໍ່ແມ່ນຕຳຫຼວດໂລກ ກໍຖືວ່າເຈົ້າຂອງໃຫຍ່ ປະກາດວ່າເຈົ້າຂອງໃຫຍ່ທີ່ສຸດລະ ຊິໄປຈັດການລະບຽບໂລກອັນນັ້ນອັນນີ້ ແລ້ວກໍປະເທດຈີນ ຄັນຊິວ່າແລ້ວນີ້ ເຂົາກໍ ເຮົາກໍຊິອອກມາສູ່ໂລກພາຍນອກຈັກ 40 ປີນີ້ລະ ແລ້ວກໍອາເມລິການີ້ກໍພະຍາຍາມທີ່ຊິໄປຈັດການອັນນັ້ນອັນນີ້ ແລ້ວພໍມາຮອດ ຄິດເບິ່ງວ່າກັບປະເທດໄທນີ້ ມັນວ່າແມ່ນປະເທດໄທເປັນລູກແຫຼ້ງເຈົ້າຂອງຕິ ມັນເປັນລູກແຫຼ້ງມາດົນແລ້ວ ບໍ່ແມ່ນຫຍັງດອກ ພໍຮອດຈັ່ງຊີ້ມານີ້ ແຄ່ຫຍັງ ເຂົາຍຶດອຳນາດ ເຂົາບໍລິຫານປະເທດ ເຂົາກໍມາເວົ້າ ເຂົາມີ ສນຊ ເຂົາມີລະບົບຂອງເຂົາເອງ ຖອດຖອນອະດີດນາຍົກລັດຖະມົນຕີທີ່ບໍລິຫານບ້ານເມືອງຜິດພາດ ທີ່ໂກງກິນບ້ານເມືອງ ເຂົາກໍຖອດຖອນ ມັນກໍມາຫຍຸ້ງ ເອົ້າ ແລ້ວມາວິພາກວິຈານ ແລ້ວກໍພວກ ພໍຫຼັງຈາກຖອດຖອນແລ້ວໆນີ້ ຂີ້ຂ້າ ເອື້ອຍພີ່ວ່າຢ່າເວົ້າຂີ້ຂ້າຄັກຫຼາຍວ່າຊັ້ນ ມັນກໍຂີ້ຂ້າເນາະ ເພິ່ນວ່າເປັນພວກເປັນມືເປັນຕີນ ໂອ້ຍ ມັນບໍ່ຄືດອກ ຂີ້ຂ້ານີ້ລະ ມັນບໍ່ໄດ້ອາລົມຕິ ແລ້ວກໍວ່າອັນ ພວກນີ້ກໍອອກມາເວົ້າວິພາກວິຈານວ່າຊັ້ນ ແນ່ນອນ ທະຫານ ໃນເມື່ອທະຫານເຂົາບໍ່ໄດ້ເປັນຄົນປົດ ບໍ່ໄດ້ເປັນຄົນຖອດຖອນ ແຕ່ມັນມີລະບົບຖອດຖອນເຂົາອີກເທື່ອໜຶ່ງ ເຂົາກໍຕ້ອງເອົາມາປັບທັດສະນະຄະຕິ ໃຄຕົວເຂົາບໍ່ຈັບໄປຂັງ ໂອ້ ພວກບ່ອນແມ່ນບໍ່? ທຳມະດາລະ ເຈົ້າບ່ອນເຈົ້າກໍຕ້ອງຖືກແຫ ກໍທຳມະດາ ເຈົ້າບ່ອນເຈົ້າກໍຕ້ອງຖືກເບັດ ຄັນໂຕໃຫຍ່ແດ່ ເຈົ້າບ່ອນເຈົ້າຖືກປຶກ ຜູ້ອ່າງລາງເດ້ ຜູ້ອ່າງລາງເດ້ ຄັນໃຜບໍ່ໄດ້ຕິດຕາມລາຍການຕະຫຼອດ ບໍ່ຮູ້ເດ້ ອັນປຶກນີ້ມັນຄືຫຍັງ ຈົນຂະໜາດແຄ່ບັກເລື່ອງໄກ ຄໍລໍແຄແລນີ້ ເຂົາເອົາໄປປັບທັດສະນະຄະຕິ ມີໜັງສືອອກມາເລີຍແໝ ປາດທິໂທ ເຈົ້າກໍຄືຊິມາສັ່ງຄັກແທ້ ເພິ່ນວ່າເພິ່ນຂຸ່ນເຄືອງຕິ ບ້າ ເປັນຫຍັງ ອາຈານມີຂໍ້ສັງເກດບໍ່ ເປັນຫຍັງສະຫະລັດອາເມລິກາຄືສະແດງອອກຄັກແທ້ທ່ຽວນີ້? ສະແດງອອກຄັກ ພີ່ກໍຟັງລາງເທື່ອພວກທີ່ເຮັດເລື່ອງຄວາມໝັ້ນຄົງມາ ເພິ່ນກໍເວົ້າວ່າ ມັນເປັນເລື່ອງຂອງຄວາມສຳພັນລະຫວ່າງປະເທດ ອາເມລິການີ້ພະຍາຍາມທີ່ຊິໄປຄອບຄອງດິນແດນທີ່ມັນມີຊັບພະຍາກອນຫຼາຍ ແລ້ວກໍພະຍາຍາມທີ່ຊິ ຈັ່ງປະເທດໄທນີ້ ເຂົາບອກວ່າປະເທດໄທນີ້ມັນເປັນຈຸດຍຸດທະສາດ ຄັບ ຍຸດທະສາດເລີຍຄ່ະ ເພາະວ່າມັນເປັນປະເທດທີ່ມັນມີຊ່ອງແຄບທີ່ມັນກັ້ນລະຫວ່າງສອງມະຫາສະໝຸດ ຄັບ ອິນເດຍກັບມະຫາສະໝຸດຫຍັງ ແປຊິຟິກ ຄັບ ຝັ່ງໜຶ່ງອິນເດຍ ຄ່ະ ອັນດາມັນກັບແປຊິຟິກ ເພາະສະນັ້ນ ຄັນສົມມຸດວ່າການຊິຂົນຄົນ ຂົນຫຍັງ ຂົນສິນຄ້າຫຼາຍໆນີ້ ຫຼືວ່າຂົນອາວຸດຫຍັງກໍຕາມ ຄັບ ຄັນຫຼາຍໆມາທາງເຮືອນີ້ ມັນ ແມ່ນລະ ໃຫ້ເພິ່ນເບິ່ງແດ່ ມາທາງເຮືອນີ້ ມັນກໍຊິທຸນ ແລ້ວກໍທຸນໄລຍະເວລານຳ ຄັບ ນີ້ຊັດໆ ຄັບ ເຂົາກໍເລີຍຢາກມາ ທີ່ຈິງຢາກມາຄອບຄອງຕະດົນແລ້ວ ພະຍາຍາມ ບ້ານເຮົານີ້ພວກທີ່ຄິດເຖິງແຕ່ປະໂຫຍດສ່ວນໂຕ ປະໂຫຍດທຸລະກິດ ກັບຖຽງກັນຊິຂຸດຕະຄໍຄອດກະຢູ່ຫັ້ນລະ ເພື່ອທີ່ຈະຍົນໄລຍະ ຍົນໄລຍະແລ້ວເຈົ້າຂອງໄດ້ປະໂຫຍດຫຍັງ ແລ້ວໃຜໄດ້ປະໂຫຍດ ມັນກໍຕ້ອງມາເບິ່ງ ຄືວ່າຊິຊັກສຶກເຂົ້າບ້ານບໍ່ ຄືຈັ່ງໃດ ມັນກໍຕ້ອງມາເວົ້າກັນ ຖ້າຊິວ່າໄປແລ້ວ ຖ້າເວົ້າເຖິງການເມືອງຂອງໂລກ ການເມືອງຂອງໂລກ ໄອ້ກຸ່ມທີ່ຜົມເອົາມືກຸມໄວ້ຕອນນີ້ ທີ່ກຸມໄວ້ຕອນນີ້ ໝ່ອງນີ້ຄືໝ່ອງລວມປະຊາກອນຂອງໂລກເດ້ຄັບ ຄ່ະ ຈີນກໍພັນກວ່າ ອິນເດຍກໍເປັນພັນເດ້ຄັບ ແລ້ວກໍຖ້າຊິເວົ້າເຖິງອິນໂດເນເຊຍ ເປັນປະເທດມຸດສະລິມທີ່ໃຫຍ່ທີ່ສຸດຂອງໂລກ ເພາະສະນັ້ນຖ້າຄົນຫຼາຍ ການຢູ່ການກິນ ການອຸປະໂພກບໍລິໂພກ ມັນຫຼາຍຢູ່ແລ້ວ ມັນເປັນຕະຫຼາດໃຫຍ່ ພວກເຮົາເອເຊຍຢູ່ຝັ່ງນີ້ ບາດນີ້ສະຫະລັດອາເມລິກາຢູ່ຝັ່ງພີ້ ຄ່ະ ຢູ່ຝັ່ງພີ້ບໍ່ມີຫຍັງເດ້ ແລ່ນມາຕາຍຫຍັງກໍ ລະຊົ່ວຊິເດີນທາງມາຄ້າມາຂາຍ ບາດນີ້ເຈົ້າມີຂອງ ຊົ່ວເຈົ້າຊິຂົນມາຂາຍທາງພີ້ ຄ່ະ ມັນໃຊ້ໄລຍະເວລາໃນການເດີນທາງ ຍຸກກ່ອນເດີນທາງດ້ວຍເຮືອ ຄ່ະ ອາເມລິກາກໍເປັນເຈົ້າທາງເຮືອ ຕອນນີ້ອາເມລິກາກໍສົ່ງເຮືອດຳນ້ຳມາປະຈຳຢູ່ແຕ່ລະໝ່ອງແຕ່ລະບ່ອນ ເພາະວ່າຂຶ້ນບົກບໍ່ໄດ້ ຖ້າຂຶ້ນບົກມັນເປັນປະເທດທີ່ເຂົາມີເອກະລາດ ເຂົາກໍບໍ່ປ່ອຍ ແຕ່ວ່າມັນມີນ່ານນ້ຳສາກົນ ຄ່ະ ຄຳວ່ານ່ານນ້ຳສາກົນນີ້ລະເປັນໝ່ອງທີ່ ໄປລອຍເຮືອຢູ່ຫັ້ນ ລອຍເຮືອຢູ່ຫັ້ນໄດ້ ບໍ່ລຸກເຂົ້າໄປນ່ານນ້ຳປະເທດນັ້ນ ບໍ່ເຂົ້າໄປນ່ານນ້ຳປະເທດນີ້ ແຕ່ວ່າລອຍຄໍຢູ່ນ່ານນ້ຳສາກົນ ໂຜ່ເຮືອດຳນ້ຳຂຶ້ນມາຍາມໃດ ເອົາເຄື່ອງບິນລົບໃສ່ເຂົາໂລດ ໃສ່ໂລດ ແມ່ນ ບາດນີ້ພໍໄທກັບປະເທດໃນອາຊຽນຜູກພັນກັນຫຼາຍຂຶ້ນ ໂດຍສະເພາະຢ່າງຍິ່ງກັບຈີນ ຈີນມື້ນີ້ກໍເຮັດທາງລົດໄຟຕິລະຄັບ ຄ່ະ ເຮັດທາງລົດໄຟຈາກຈີນຜ່ານລາວເຂົ້າວຽງຈັນ ພໍຈາກວຽງຈັນແລ້ວກໍເຂົ້າ ຊິເຂົ້າໄທ ເຂົ້າໄທ ພໍເຂົ້າໄທ ເຮົາກໍເລີຍບອກວ່າ ເອົາລະ ເຂົ້າໄທແລ້ວກໍລົງມາເລໄດ້ ແມ່ນ ທະລຸອາຊຽນເລີຍ ຄ່ະ ບໍ່ຕ້ອງຫົວຊາທັບເຮືອ ພໍບໍ່ຕ້ອງຫົວຊາທັບເຮືອ ຈີນໃຊ້ທາງບົກ ເອົາລົດໄຟລາງຄູ່ເຂົ້າມາຈໍ ຈໍແລ້ວກໍຊິເຂົ້າວຽງຈັນ ຈາກວຽງຈັນເຂົ້າໜອງຄາຍ ຈາກໜອງຄາຍເຂົ້າໄທ ຈາກໄທລົງໄປມາເລເຊຍ ລົງໄປສິງກະໂປ ໄປມາເລ ຖ້າໄດ້ທາງລົດໄຟແນວນີ້ ແປວ່າການເຄື່ອນຂອງຄົນ ບໍ່ວ່າຊິເປັນສິນຄ້າ ວັດທະນະທຳ ຫຼາຍສິ່ງຫຼາຍຢ່າງ ການໄປມາຫາສູ່ລະຫວ່າງກັນ ມັນງ່າຍກວ່າເກົ່າ ງ່າຍ ບໍ່ຕ້ອງລ່ອງເຮືອແບບເກົ່າແລ້ວ ເພາະບໍ່ຕ້ອງລ່ອງເຮືອແບບເກົ່າ ຈີນເດີນໝາກໄດ້ໝາກຕານີ້ສຳເລັດ ອາເມລິກາເຕັ້ນພັງວາຍແລ້ວຄັບ ຄ່ະ ເພາະອາເມລິກາເຕັ້ນພັງວາຍ ເຮັດໃຫ້ມື້ນີ້ການເມືອງພາຍໃນປະເທດໄທ ມຸມມອງຕ່າງໆທີ່ເພິ່ນເຮັດຕໍ່ໄທປ່ຽນໄປ ເພິ່ນກໍໄປສະໜັບສະໜູນຄົນທີ່ເປັນລູກແຫຼ້ງເພິ່ນ ຖ້າເວົ້າພາສາບ້ານເຮົາວ່າເປັນລູກແຫຼ້ງຊະ ອ້າວ ແລ້ວພວກນີ້ເປັນລູກແຫຼ້ງນະ ມັນແມ່ນລູກແຫຼ້ງທຳມະດາເດ້ ມັນຖວາຍຊີວິດໃຫ້ເລີຍເດ້ ຊັບພະຍາກອນຂອງເຮົາທັງຫຼາຍນີ້ ມັນເອົາຊັບພະຍາກອນຂອງຊາດນີ້ແຫຼະ ໄປຂາຍໃຫ້ອາເມລິກາ ເອົາໄປແລກກັນ ເອົາໄປແລກກັນ ເພື່ອໃຫ້ອາເມລິການີ້ມາກຸມກະລາຫົວ. ເຈົ້າເດີນໝາກໃຫ້ຂ້ອຍເດີ ສະຖານທູດອາເມລິກາ ເຈົ້າເດີນໝາກໃຫ້ຂ້ອຍເດີ ເຈົ້າຕ້ອງເບິ່ງຂ້ອຍເດ້ ຖ້າເຈົ້າບໍ່ເບິ່ງຂ້ອຍ ຂ້ອຍບໍ່ມີອຳນາດໃນປະເທດໄທນີ້ ເຈົ້າເສັດເດ້ ເຈົ້າເສັດເດ້. ມັນໃຊ້ການເມືອງລະຫວ່າງປະເທດຕໍ່ລອງກັນຈັ່ງຊີ້ລະ. ນີ້ຄືພັກການເມືອງພັກໜຶ່ງທີ່ເຮັດແນວນີ້ຢູ່. ເພາະສະນັ້ນ ແລ້ວອາເມລິກາ ພີ່ວ່າອາເມລິການີ້ກະຫຍ້າມ ຫຍ້າມ ຫຍ້າມແປວ່າເຄີຍຕົວນະຄະ ມັນຫຍ້າມ ພໍຫຍ້າມແລ້ວບັດນີ້ ມັນກະເຮັດຄືເກົ່າຫັ້ນລະ ເຂົ້າມາເພື່ອທີ່ຊິຄຸກຄາມເຮົາ ມາຂູ່ເຮົາ ຢ່າເຮັດເດີ ຄັນແບບນີ້ນີ້ ຊິລົດຄວາມສຳພັນທາງການທະຫານເດ້. ປະກາດວ່າຊິລົດຄວາມສຳພັນທາງການທະຫານ ແຕ່ວ່າອາທິດໜ້າມັນຊິຝຶກລະ ຄອບບາໂກມາກ່ອນໝູ່ຢູ່ແລ້ວ. ທີແລກເພິ່ນຂູ່ບຶມໆ ໆ ຂູ່ວ່າຊິບໍ່ມາ ບໍ່ຮ່ວມ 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 ເພິ່ນວ່າ. ໃນຂະນະທີ່ເພິ່ນບອກວ່າບໍ່ຮ່ວມ ຈີນວ່າພ້ອມແລ້ວເດີວ່າຊັ້ນ. ແນ່ ເຫັນບໍ່ລະ ການເມືອງລະຫວ່າງປະເທດມັນຄັກຂະໜາດເດ້ຕອນນີ້. ເພາະການເມືອງລະຫວ່າງປະເທດຄັກ ລັດຖະບານພົນເອກ ປະຍຸດ ຈັນໂອຊາ ກໍຕ້ອງບໍລິຫານຈັກໜ່ອຍ. ແມ່ນ ບໍລິຫານວ່າ ຄືປະເທດນ້ອຍນີ້ເນາະ ມີຄົນມາຢາມ ຄັບ ຄົນພວກຜູ້ໃຫຍ່ປະເທດໃຫຍ່ໆນີ້ເຂົ້າມາ ເຮົາກໍຕ້ອງຮັບໝົດນັ້ນລະ. ແມ່ນອາເມລິກາກໍຍັງຕ້ອງຄົບກັນຢູ່ ບໍ່ແມ່ນວ່າບໍ່ຄົບ ແຕ່ວ່າຕ້ອງຈັດການຄວາມສຳພັນໃຫ້ດີ ບໍລິຫານໃຫ້ດີ. ຈັດການຄວາມສຳພັນໃນຄວາມໝາຍຂອງພວກເຮົານັ້ນ ໝາຍຄວາມວ່າ ຢ່າອ່ອນຫຼາຍເດ້ ຢ່າຄົບກັນໃນຖານະທີ່ເປັນລູກແຫຼ້ງຄັບ ແຕ່ວ່າຄົບກັນແບບເປັນມິດຄັບ ເປັນມິດລະຕ້ອງໃຫ້ກຽດຊຶ່ງກັນແລະກັນ. ຖ້າສະຫະລັດອາເມລິກາບໍ່ໃຫ້ກຽດເຮົາ ເຮົາກໍລົດຄວາມເປັນມິດກັບໝໍລົງຈັກໜ່ອຍ. ບໍ່ແມ່ນໃຫ້ມັນຕະມັນປະກາດ ເດ້ວ່າ ຂູ່ກິນຫົວບໍ່ໄດ້ເດ້ອາຈານ ຊິມາຄົບມາຂູ່ເອົາບໍ່ໄດ້ເດ້ຄັບ. ເຮົາກໍມິດປະເທດຄືກັນ ຈີນຄົບກັບເຮົາແບບມິດ ແບບມະຫາມິດ ຖ້າໃຫ້ກຽດເຮົາ ເຮົາໃຫ້ກຽດເຂົາ. ຍີ່ປຸ່ນໃຫ້ກຽດເຮົາຢູ່ແລ້ວ ເຮົາໃຫ້ກຽດຍີ່ປຸ່ນ. ເກົາຫຼີໃຕ້ຄົບກັນ ເຮົາໃຫ້ກຽດຊຶ່ງກັນແລະກັນ. ນັ້ນຄືການຢູ່ກັນແບບເທົ່າທຽມກັນ ຄຽງບ່າຄຽງໄຫຼ່ ແຕ່ບໍ່ໄດ້ຢູ່ໃນຖານະທີ່ເປັນລູກແຫຼ້ງ ບໍ່ໄດ້ຢູ່ໃນສະຖານະທີ່ບອກວ່າ ຂ້ອຍສັ່ງເຈົ້າເຮັດແນວໃດ ເຈົ້າຕ້ອງເຮັດຕາມຂ້ອຍ ແບບທີ່ຄົນບາງຄົນໄປເປັນລູກແຫຼ້ງເຂົາ ໜີໄປເພິ່ງເຂົາຢູ່ໃນຂະນະນີ້ຄັບ. ຄືອັນອາທິດກ່ອນນີ້ເດ້ ທີ່ວ່າເຈລະຈາກັບຈີນ ທີ່ຊິມາສ້າງເຮັດທາງລົດໄຟທາງຄູ່ນະ ຄັບ ແລ້ວພໍຈີນເຂົາບອກວ່າເຂົາຊິໃຫ້ເງິນກູ້ ແຕ່ວ່າດອກມັນສູງ ຄັບ ໄທກໍຍັງວ່າບໍ່ທັນໄດ້ເອົາ ດຽວຖ້າເຈລະຈາໃໝ່. ເອົາ ວ່າກັນໃໝ່ ຕ້ອງວ່າກັນໃໝ່ ບໍ່ແມ່ນ ໂອ້ຍ ເທົ່າໃດກໍເອົາ ເທົ່າໃດກໍເອົາ. ຢູ່ແບບມີສັກສີນີ້ແມ່ນລະເວີຍ ມັນຕ້ອງມີສັກສີແໝ. ນີ້ຄືສິ່ງທີ່ບໍລິຫານບ້ານລາຊະການແຜ່ນດິນຢູ່ໃນຂະນະນີ້ ພົນເອກ ປະຍຸດ ກໍເດີນໝາກຢ່າງ ເພາະວ່າເດີນໝາກໄດ້ດີ ສັບພັນທັນທີ ເຈົ້າໂຕນມາທາງນີ້ ເຈົ້າແຮງມາ ຂ້ອຍກໍອອກຊ້າຍ. ໃຜມາເຮົາກໍຕ້ອນຮັບຢູ່ແລ້ວ. ພໍເຮົາອອກຊ້າຍປຸບ ອາເມລິກາກໍຕ້ອງຜ່ອນທ່າທີລົງມາ. ຖ້າຜ່ອນທ່າທີລົງມາ ຖ້າເຈົ້າກົດດັນຂ້ອຍຫຼາຍ ເຈົ້າຜັກໃຫ້ຂ້ອຍໄປຢູ່ຝັ່ງນັ້ນຫຼາຍ ຂ້ອຍຈຳເປັນຕ້ອງໄປເດ້. ກໍຕ້ອງໄປແຫຼະ. ແຕ່ຖ້າເຈົ້າດຶງຂ້ອຍ ເຈົ້າໃຫ້ກຽດຂ້ອຍ ຂ້ອຍກໍພ້ອມຊິມາຢືນຢູ່ໃນຈຸດທີ່ມັນພໍເໝາະພໍສົມ ເພື່ອໃຫ້ເຮົາເດີນໄປນຳກັນໄດ້. ພີ່ວ່າທາງລັດຖະບານໄທນີ້ກໍພະຍາຍາມທີ່ຊິເຈລະຈາກັບອາເມລິກາຢູ່ ຂະໜາດພວກ ຄລ ແກແລມາດ່າເຮົາເລື່ອງຫຍັງ ເລື່ອງພາຍໃນຂອງເຮົາທີ່ເຮົາຊິຈັບໃຜໄປຄຸຍ ເຂົາບໍ່ໄດ້ຂັງເດ້ ຄສຊ ຕ້ອງອອກມາປະກາດເດ້ ດອກເຕີ ຄັບ ບອກວ່າບໍ່ໄດ້ເອົາໃຜໄປຂັງເດ້ ພວກຄວາມເຫັນຕ່າງກໍບໍ່ໄດ້ເອົາໄປຂັງ ເອົາໄປຄຸຍຊື່ໆ ເອົາໄປປັບທັດສະນະຄະຕິ. ເຫັນບໍ່ ຂະໜາດໂຕຮ້າຍກາດ ໂອ້ ບໍ່ແມ່ນໂຕຮ້າຍກາດ ໂຕໃຫຍ່ແບບ ນັດທະວຸດ ໄປແຄ່ 2 ຊົ່ວໂມງ. ອ້າວ ນອກຈາກ ນັດທະວຸດ ໄປແລ້ວ ມື້ນີ້ແມ່ນໃຫ້ຄວາມເຫັນບາງແງ່ບາງມຸມ ທີ່ເບິ່ງແລ້ວອາດຊິອ່ອນໄຫວເລັກໆ ທະຫານໄປຄຸຍແລ້ວເດ້. ມີຂ່າວວ່າທະຫານໄປຄຸຍກັບຈະຕຸພອນຮອດເຮືອນຄັບ. ໄປຄຸຍເພາະວ່າຫຍັງ? ເພາະວ່າບໍ່ຢາກໃຫ້ມີພາບວ່າຂ້ອຍໄປເຊີນເຈົ້າມາຄຸຍ ຂ້ອຍໄປຄຸຍກັບເຈົ້າຢູ່ບ້ານ ຂ້ອຍໄປຄຸຍກັບເຈົ້າຢູ່ບ້ານ ປາຍທາງຄືຫຍັງ? ປາຍທາງຄືຄວາມສະຫງົບຮຽບຮ້ອຍຂອງບ້ານເມືອງຄັບ ຄືການປະຕິຮູບປະເທດຄັ້ງໃຫຍ່ຄັບ. ຢ່າປາກ ຊຸມຫ່າມື້ນີ້ ພໍທະຫານໄປຄຸຍຢູ່ເຮືອນ ບາດຍາມອອກຂ່າວມາພັດວ່າເຂົາໄປຄຸກຄາມຢູ່ບ້ານເດ້ບັດນີ້. ແນ່ ເຫັນບໍ່ ຕັ້ງແຕ່ບັກອັນ ວໍລະໄຊ ນາມສະກຸນຫຍັງເກາະ? ເຫມະ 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 ຄັບ ເພິ່ນກະອັນອອກມາໂວຍວາຍໄດ້ວ່າ ຄສຊ ຕາມດູທຸກຝີກ້າວເດ້. ໂອ້ຍ ມຶງສ່ຳໃດເຂົາຈັ່ງຊິເສຍເວລາໄປຕາມດູທຸກຝີກ້າວ ເປືອງນ້ຳມັນເວີຍ. ແຄ່ອອກມາເວົ້າຊື່ໆນັ້ນ ເຂົາເຊີນມາກະສັ່ນວອກໆໆໆແລ້ວ ໄມ່ມີອະໄລ ເຂົາເຊີນມາມື້ວັນທີ 2 ນະ ພໍຮອດຕອນນີ້ມາ ມັນກະຊິຢາກເປັນແກນນຳຕິ ຢາກເປັນຕົວເຄື່ອນໄຫວຕິລະ. ເພິ່ນບ້ອນ ເພິ່ນບ້ອນ ເພິ່ນບ້ອນປຸບ ພໍເພິ່ນບ້ອນປຸບ ເຂົາກໍເລີຍເອົາຂີ້ຫີນວີໃສ່ຕ່ອມຈັກໜ່ອຍ ເຂົາບໍ່ທັນເຮັດຫຍັງເດ້. ແຫກໍຍັງບໍ່ຕຶກເດ້. ໂຍນຫີນໃສ່ຕ່ອມ ຕົກໃຈເວີຍ ວ່າຍນ້ຳມຸດລົງຕົມເລີຍເວີຍ. ພໍມຸດລົງຕົມແລ້ວ ຍ້ອນວ່າຟອດ ອາຈານຮູ້ຈັກຟອດບໍ່? ຮູ້ຈັກ ຟອດມັນຂຶ້ນບອກໆໆນຳກົ້ນເພິ່ນ ຕື່ນຟອດເຈົ້າຂອງ. ຕ້ອງບອກທ່ານຜູ້ຊົມແດ່ວ່າ ອະທິບາຍແດ່ ອະທິບາຍ ບ້ອນແປວ່າຫຍັງ? ໂອ້ຍ ເພິ່ນຂຶ້ນມາຫາຍໃຈ ນ້ຳມັນກໍກະເພື່ອມ ເປັນຟອງໆ ເປັນກະເພື່ອມ ແລ້ວມັນກໍຈະເປັນຟອງອາກາດນະຄະ. ພໍເພິ່ນຂຶ້ນມາຫາຍໃຈ ນ້ຳມັນກະເພື່ອມ ພາສາອີສານເອີ້ນບ້ອນ. ຖ້ານ້ຳມັນກະເພື່ອມ ເຂົາກໍຮູ້ວ່າປາຢູ່ໃສ. ພໍຮູ້ວ່າປາຢູ່ໃສ ເຫັນໂຕແລ້ວ ເຫັນໂຕວໍລະໄຊ ແລ້ວເຂົາກໍເລີຍໂຍນຫີນປ້ອມ ບໍ່ໄດ້ເຮັດຫຍັງເດ້ ບໍ່ໄດ້ເຮັດຫຍັງ ໂຍນຫີນໃສ່ໜ້ອຍໆ ຕົກໃຈຫີນ ມຸດລົງໄປໃນນ້ຳ ພໍມຸດລົງໄປດຳກໍໄປຮອດຂີ້ຕົມ ພໍດຳໄປຮອດຂີ້ຕົມ ຂີ້ຕົມຄືຂີ້ໂຄລນນະຄະ ບາດນີ້ມັນກໍເລີຍມີຟອງອາກາດຂຶ້ນຈັກໜ່ອຍ ຫັນມາທາງຫຼັງເຫັນຟອງອາກາດຂຶ້ນ ຕື່ນເຈົ້າຂອງ ຕື່ນເຈົ້າຂອງ ໝົນລົງໄປໃຫຍ່ເລີຍບາດນີ້ ກໍເລີຍວ່າແມ່ນເຂົາຕິດຕາມເຈົ້າຂອງທຸກຝີກ້າວ ຕັ້ງຂີ້ແທ້ ໂອ້ຍ ຟອດເຈົ້າຂອງ ສ່ອງກະຈົກເບິ່ງແດ່ ອັນເຂົາຊິເສຍເວລາມາຕິດຕາມເຈົ້ານັ້ນນະ ຕະຂ້ອຍກໍຍັງບໍ່ພໍຊາ ແລ້ວທີ່ສຳຄັນມື້ນີ້ ປູ ຍິ່ງລັກ ຊິນນະວັດ ບອກວ່າຢາກໄປຮົງກົງ ເຮັດໜັງສືຂໍ ຄສຊ ວ່າຊິໄປຮົງກົງ ຄສຊ ເບງວ່າຢ່າເພິ່ງສາກ່ອນ ອ້າວ ຢ່າເພິ່ງໄປ ຢ່າເພິ່ງໄປ ກ່ອນໜ້ານີ້ນີ້ ຫຼັງຈາກທີ່ເຂົາຍຶດອຳນາດໃໝ່ໆນັ້ນ ຂໍໄປຕ່າງປະເທດ ເຂົາກໍໃຫ້ໄປ ໄປແລ້ວກໍກັບມາ ເພາະວ່າມັນຍັງອີກດົນເດ້ ຖອດຖອນກໍບໍ່ທັນໄດ້ຖອດຖອນ ຕອນນີ້ຖອດຖອນແລ້ວ ເຂົາຍັງວ່າຊິໄປຕັ້ງແຕ່ຖອດຖອນແລ້ວກໍບໍ່ໄປ ພໍຮອດຕອນນີ້ນີ້ ເພິ່ນວ່າແມ່ນໄອຍະການນີ້ຊິເຂົ້າຂ້າງເພິ່ນ ເພາະໄອຍະການບອກວ່າຊິໄດ້ຫຼັກຖານຂໍ້ມູນແລ້ວ ກຳລັງຮ່າງຄຳ ເຂົາເອີ້ນຮ່າງຄຳຫຍັງ? ສຳນວນຟ້ອງ ສຳນວນຟ້ອງ ຄັບ ແລ້ວເຂົາກໍຊິຟ້ອງ ຕອນແລກເຫັນວ່າຊິຟ້ອງພາຍໃນເດືອນມີນາ ຕອນນີ້ກໍວ່າ 19 ກຸມພາ ລາວຊິແລ່ນໜີ ອ້າວ ແລ່ນໜີໄດ້ຈັ່ງໃດ? ເຂົາກໍບໍ່ໃຫ້ໜີ ເຈົ້າກໍຕ້ອງຂຶ້ນສານສາກ່ອນນັ້ນຕົວະ ອາຈານ 19 ກຸມພາ ມື້ນີ້ວັນທີ 8 ເດ້ຄັບ ມື້ອື່ນ 9 ຄັບ ອີກ 10 ມື້ ເພາະສະນັ້ນເຂົາກໍບໍ່ໃຫ້ໄປ ຍ້ອນຫຍັງ? ເຂົາບໍ່ໄດ້ຫ້າມເດ້ ພຽງແຕ່ວ່າເທື່ອແລກທີ່ຂຶ້ນສານນັ້ນ ຈຳເລີຍນີ້ຕ້ອງໄປ ຕ້ອງຂຶ້ນໄປຂຶ້ນສານ ນັດແລກຕ້ອງໄປ ນັດແລກຕ້ອງໄປ ຜົມມີຂໍ້ສັງເກດຄັບ ແບບທີ່ທ່ານຜູ້ຊົມເບິ່ງຕອນນີ້ລະ ຄັນເກັ່ງຢ່າໜີ ຄົນດີຢ່າໜີ ຄົນດີຢ່າໜີ ວ່າແຕ່ໂຕບໍ່ຜິດ ວ່າເຈົ້າຂອງຖືກຢ່າໜີ ຢ່າໜີ ຢ່າເຮັດແບບອ້າຍ ຢ່າເຮັດແບບອ້າຍ ຢ່າໜີ ກອງເຊຍກໍຫຼາຍກະດໍ້ ຢ້ານຫຍັງດຽວນີ້? ຄວາມຖືກຕ້ອງ ຄວາມຈິງມັນຊິຄຸ້ມຄອງດອກ ມັນຊິຄຸ້ມຄອງ ຖ້າແມ່ນເຈົ້າຈິງ ເຈົ້າຖືກຕ້ອງ ແຕ່ວ່າເບິ່ງແລ້ວນີ້ມັນຮູ້ຄັກໆ ອາຈານເຫັນບັກໜຶ່ງທີ່ເຂົາຖືກເຂົາຈັບໄດ້ບໍ່? ໄປຖົກສ້ອຍທະຫານ ບາດນີ້ທະຫານມັນນຳສູ້ ມັນຂັບລົດມໍເຕີໄຊໄປນຳ ແລ້ວເອົາພ້າໄປຟັນ ນິ້ວຂາດ ນິ້ວຂາດ ຕຳຫຼວດກໍເລີຍໄປລັດ ບອກວ່າຖ້ານິ້ວຂາດແນວນີ້ ມຶງຕ້ອງໄປໂຮງພະຍາບານແນ່ ເຂົາກໍເລີຍໄປລັດຢູ່ໂຮງພະຍາບານ ໄປຈັບໄດ້ຢູ່ໂຮງພະຍາບານ ຈັບໄດ້ປານນີ້ມັນຍັງບໍ່ຮັບສາລະພາບເດ້ວ່າ ມັນເປັນຄົນໄປປຸ້ນເອົາສ້ອຍເຂົາ ໄປຈີ້ເອົາສ້ອຍ ມັນກໍພວກດຽວກັນນັ້ນລະ ຄືກັນເລີຍ ບາດນີ້ມັນບອກວ່າຈັ່ງໃດ? ມັນບອກວ່າມີຄົນຊິໄປຊິງເອົາລົດມໍເຕີໄຊມັນ ສຸດທ້າຍເຂົາເບິ່ງລາຍມື ປາກົດວ່າມັນໄປຍິງທະຫານໝໍທີ່ນຳໄປເອົາສ້ອຍຄືນນະ ແລ້ວກໍປະຈັກພະຍານ ໝວກກັນນົງກັນນັອກ ຜົມກໍເລີຍມີຂໍ້ສະຫຼຸບອອກວ່າ ໂຈນນີ້ມັນຮັບສາລະພາບໜ້ອຍນັກໜ້ອຍໜາ ຈັບໄດ້ຄາໜັງຄາເຂົາຂະໜາດນີ້ ມັນຍັງບໍ່ຮັບເລີຍ ເຂົາເສຍຫາຍ 700,000 800,000 ລ້ານ ຍັງບໍ່ຮັບເລີຍ ຈຳນຳມັນສຳປະຫຼັງກໍເສຍຫາຍ ຈຳນຳຫອມຢູ່ສີສະເກດກໍເສຍຫາຍ ເຂົາບໍ່ທັນໄດ້ເວົ້າຊື່ໆເດ້ ອັນນີ້ບໍ່ທັນໄດ້ເຮັດຫຍັງຊື່ເດ້ ເຂົາກຳລັງຕາມໄປເລື້ອຍໆ ຢ່າປາກ ຍັງມີອີກຫຼາຍຄະດີຢູ່ຄ່ະ ເອົາລະ ມື້ນີ້ໄດ້ຂໍ້ສະຫຼຸບຊັດໆແລ້ວວ່າ ຄສຊ ບໍ່ໃຫ້ໄປຮົງກົງ ພໍບໍ່ໃຫ້ໄປຮົງກົງ ບາດນີ້ເຕັ້ນພັງວາຍ ຢ່າປາກເດີ ອາເມລິກາຊິວ່າຈັ່ງໃດບາດນີ້? ອ້າວ ຊິບອກວ່າຈຳກັດສິດທິເສລີພາບ ຊິແຊກແຊງກະບວນການຍຸຕິທຳໃນບ້ານໃນເມືອງເຮົາບໍ່? ຫຼືມັນຊິແຊກແຊງທຸກເລື່ອງ? ກໍລອງເບິ່ງ ພັກຈັກໜ້ອຍ ພັກຈັກຄາວ ຈາກຫັ້ນຈັ່ງມາເບິ່ງວ່າຊິມີຂ່າວໆອີ່ຫຍັງໜ້າສົນໃຈເພີ່ມເຕີມອີກຄັບ.